ଜୟ ଜଗନ୍ନାଥ ଫ୍ରେଣ୍ଡ, ଇଟା ସକାଲର୍ ଛାଡ଼ଖାଇ ଦିନର୍ ମିନି ବ୍ଲଗ୍ ଆଏ କହ। ଇଟା ବୁଲଡ ଟିକେ ବନଉଥିଲୁ, ବୁଲଡ ଟିକେ ଆଉ ଚନା ଝୋଲ ଟିକେ ବନେଇ ଦେଇଥିଲୁ। ସଭେ ଖାଇଲେ। ସକାଲେ ଖାଇ ପିଇ ସାରିକିନା ଇଟା ଟିକେ ଥଣ୍ଡା ଲାଗୁଥିଲା ବେଲେ ସଭେ ଏଇନେ ଖରା ପୁହୁଛନ୍। ଖରା ପୁହି ପୁହା ଇଟା ସାରିକିନା ଇଟା ମୋର୍ 4 ନମ୍ବର ଗଇଁ ମଟନ୍ କଷା କରୁଛନ୍, ଭାତ୍ ରାନ୍ଧୁଛନ୍। ଭାତ୍ ତ ମୋର୍ ମା ରାନ୍ଧୁଥିଲା କହ, ମଟନ୍ କଷାଟା ସେ ରାନ୍ଧୁଥିଲେ। ସବୁ ତ ଆମେ ନିଆଁରେ କରସୁଁ, ଗ୍ୟାସ୍ ବି ଅଛେ, ଲେକିନ୍ ଗ୍ୟାସ୍ ନେ ନି କରୁଁ ଟିକେ, ଗ୍ୟାସ୍ ନେ ଟିକେ ଏତେ ଟେଷ୍ଟ ନି ଲାଗେ। ଯିଏ ଖାଇଥିବ ବି ଜାନବ, ନିଆଁରେ ସେଟା ସବୁନୁ ଗ୍ୟାସ୍ ନୁ ନିଆଁରଟା ବେଶୀ ଟେଷ୍ଟ ଲାଗ୍ସି। ଇଟା ଟିକେ ମଟନ୍ ଝୋଳ କେନ୍ତା ହେଇଥିଲା ସଭେ କମେଣ୍ଟରେ ବତାବ। ଇଟା ଭାଗମୁ ବୋଲି ଜଲ୍ଦି ଜଲ୍ଦି ସଭେ ରାନ୍ଧିକିନା ଖାଇକିନା ଇଟା ବାହାରି ଯାଉଛନ୍। ଯେ ମଟନ୍ ନି ଖାନ୍ ତାକର୍ ଲାଗି ଛତି ଟିକେ ହେଇଥିଲା। ହେନୁ ଇଟା ସଭେ ଟିକେ ରେଷ୍ଟ କରି କୁରା ସାରିକିନା ଇଟା ମୋର୍ ନାନୀ ଘରେ ବାହାରି ଗଲେ, ତାକର୍ ଘରକେ ପଲାମୁ ବୋଲି ସଭେ ଭାଗିଦେଲେ କହ। ଯେନ୍ତା ବାଲେଶ୍ୱର ଭିଡିଓ ବନେଇছে ସବୁ ତ ବନାବାର। ବାଏ ବାଏ। ଇଟା ମୋର୍ ଛୁଆ ବାଏ ବାଏ କରୁଥିଲା। ହେନୁ ଇଟା ଆମର୍ କୁନି ଚାଷୀ ଦେଖ।